ນິມົນພະອາຈານເພັດ ກັນລະຍາໂນ ຈາກປາກຊ່ອງ ເມືອງຈຳປາສັກ ເປັນອົງສະແດງທຳທ່ານຕໍ່ໄປ. ຂໍນິມົນຄັບຜົມ. ພະອາຈານເພິ່ນກຳລັງຂຶ້ນທຳມາດ ຕຽມຕົວ. ກາບ ຂໍນິມົນຄັບ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ທຳມັງ ສັງຄັງ ນະມັດສາມິ. ສຸໂຂ ປຸນຍັດສາ ອຸດຈະໂຍຕິຕິ. ຂໍນອບນ້ອມແດ່ພະຜູ້ມີພະພາກເຈົ້າ ຜູ້ເປັນບໍລົມມະຄູຂອງເທວະດາ ແລະ ມະນຸດທັງຫຼາຍ, ເຖິງແມ້ປະລິນິບພານຕົນແລ້ວ ພະອົງນັ້ນດ້ວຍເຊັ່ນເກົ້າ. ຂໍນ້ອມນະມັດສະການພະອາຈານໃຫຍ່ ຫຼວງພໍ່ຄຳພັນ ຜູ້ເປັນປະທານ ຜູ້ນັ່ງປົກ ແລະ ພະເຖລະນຸເຖລະ ທຸກຮູບທຸກອົງດ້ວຍຄວາມເຄົາລົບ. ຈະເລີນພອນ ສັດທາຍາດໂຍມ ບ້ານດອນຈິກ ຜູ້ທີ່ຊົງປັນຍາທິຄຸນ ຊົງສິນທິ ຜູ້ທີ່ລວມຊາດສາສະໜາ ທຸກຮູບທຸກນາມດ້ວຍຄວາມເຄົາລົບ. ເອົາມືລົງ ນັ່ງຟັງຕາມສະບາຍ. ຄັນເວລາເນາະ ຄືຊິແມ່ນເປັນອົງສຸດທ້າຍແລ້ວ ເປັນອົງສຸດທ້າຍແລ້ວກະບໍ່ແມ່ນທຳມະດາ ມາແຕ່ໄກເດ້ ແມ່ອອກ ໂຍມແມ່ມາແຕ່ໄກ ມາແຕ່ພຸ້ນ ພັງນະພຸ້ນ ພັງແມ່ນ້ຳຂອງພຸ້ນ. ກໍຖືວ່າໄດ້ມາສຶກສາ ໄດ້ມາເບິ່ງ ມາສັງເກດນຳພໍ່ແມ່ຄູບາອາຈານ. ໂອ້ ຈັ່ງວ່າພໍ່ແມ່ຄູບາອາຈານເພິ່ນກະອົດທົນຂະໜາດ ເພື່ອພະພຸດທະສາສະໜາຊີ້ນະ. ຄືພະອາຈານໃຫຍ່ຫຼວງພໍ່ຄຳພັນ ເພິ່ນກະນັ່ງຕັ້ງແຕ່ຫົວຄ່ຳພຸ້ນ ຈົນປານນີ້ ຈົນຊິແຈ້ງເດ້ ຈົນຊິເຂົ້າ 2 ໂມງເຄິ່ງ 3 ໂມງກະ 3 4 ໂມງບໍ ເພິ່ນສວດມົນເຊົ້າ. ໂອ້ ກໍຖືວ່າພໍ່ແມ່ຄູບາອາຈານເພິ່ນໃຫ້ກຳລັງໃຈ ແຕ່ຮອງລົງມາກໍຜູ້ທີ່ເປັນພິທີກອນເນາະ ໄປໃສກໍບໍ່ໄດ້ອີກ ກໍຈຳເປັນຕ້ອງນັ່ງ ແຕ່ສຳຄັນຄືຍາດໂຍມນີ້ແຫຼະ ໃຫ້ຍາດໂຍມຜູ້ທີ່ຟັງ ສັງເກດ ຄູບາສັງເກດກໍຢູ່ທາງນອກກໍມີ ຢູ່ທາງໃນກໍມີ ນັ່ງຟັງທາງນອກກໍມີ ນອນຟັງກໍມີ ເໝືອນຄູບາອາຈານເພິ່ນວ່າໄປຫັ້ນແຫຼະ. ກໍຖືວ່າເປັນຄວາມໂຊກດີ ທີ່ພໍ່ແມ່ຄູບາອາຈານເພິ່ນໃຫ້ກຳລັງໃຈ. ຄູບາກໍນັ່ງຟັງເດ້ ທຳໜ້າທີ່ເປັນຜູ້ຟັງທີ່ດີ. ແຕ່ລະອົງເພິ່ນເທດມາ ຈົນກະທັ່ງແຕ່ຫົວຄ່ຳຈົນຊິແຈ້ງ ຟັງ ອົດທົນຟັງ ເພື່ອຄວາມຮູ້ຄວາມສາມາດ. ບາງອົງເພິ່ນກະ ໂອ້ ແຕ່ລະອົງເພິ່ນເທດ ກໍຖືວ່າບໍ່ທຳມະດາ. ພາສາບ້ານເຮົາວ່າບໍ່ທຳມະດາ ແຕ່ລະອົງເພິ່ນເທດ ມີອັດມີທຳ. ເທດແຕ່ລະອົງບໍ່ໜ້ອຍ ບໍ່ຕ່ຳກວ່າຊົ່ວໂມງ ຫຼືເກືອບຊົ່ວໂມງ. ຄູບາເອງກໍເປັນຄົນລາວ. ໂຍມແມ່ເຄີຍຟັງພະລາວເທດຢູ່ບໍ່? ຟັງຢູ່ບໍ່? ຟັງເລື້ອຍໆຢູ່ບໍ່? ພະລາວກໍຊິບໍ່ມີຫຼາຍບາ ເພາະວ່າທາງສາຍພໍ່ແມ່ຄູບາອາຈານ ສາຍຫຼວງປູ່ເສົາ ຫຼວງປູ່ໝັ້ນ ຫຼວງຕາມຫາບົວ ຫຼວງປູ່ຊາເຮົາຈັ່ງຊີ້ນະ ກໍບໍ່ໄດ້ມີຫຼາຍທາງນັ້ນ. ມັນກໍເປັນການທີ່ວ່າກຳລັງບຸກເບີກ ກໍແມ່ນທີ່ພໍ່ແມ່ຄູບາອາຈານເພິ່ນມາສຶກສາຂໍ້ວັດປະຕິບັດທາງຝັ່ງນີ້ ກໍໄປນຳພາຊາວບ້ານ ພາຍາດພາໂຍມ ປະພຶດປະຕິບັດ ຝຶກນັ່ງສະມາທິ ໄຫວ້ພະ ສວດມົນ ທຳຂໍ້ວັດ ອາຈາລິຍະວັດ ເອົາປະຕິປະທາຂອງພໍ່ແມ່ຄູບາອາຈານທາງນີ້ໄປ. ຄູບາກໍຕາມມາສຶກສາເພີ່ມເຕີມນຳພໍ່ແມ່ຄູບາອາຈານ ເປັນພະໃໝ່ ໃໝ່ອີ່ຫຼີຫັ້ນແຫຼະ ກຳລັງພົ້ນນິໄສປີນີ້ 4-5 ພັນສາ ກໍຍັງ ແຕ່ກ່ອນກໍຍັງຢູ່ນຳຄູບາອາຈານ ຢູ່ໃນຄວາມປົກຄອງຂອງຄູບາອາຈານ ໄປໃສກໍບໍ່ໄດ້ເດ້. ກໍຈັ່ງວ່າປີນີ້ມີໂອກາດມາສຶກສານຳເພິ່ນ ກໍຮູ້ຈັກ ໂດຍສະເພາະພະອາຈານໃຫຍ່ ພະອາຈານອ່ອນ ຄູບາເປົາຊີ້ນະ ເພິ່ນມັກໄປທາງນັ້ນ ກໍຕາມມານຳເພິ່ນຊະ ກໍຈັ່ງວ່າໄດ້ມາຫາຍາດໂຍມ ໄດ້ມານັ່ງຫົວທຳມາດບ້ານດອນຈິດ ມາປັບ ມື້ນີ້ກໍອາຈານດອນ ເຈົ້າອາວາດເນາະ ພະອາຈານໃຫຍ່ເພິ່ນ ເພິ່ນກໍຖາມວ່າມາແຕ່ໃສ ຈັ່ງໃດພາວະນາຢູ່ສະຖານທີ່ຝັ່ງນັ້ນກັບຢູ່ນີ້ ໝ່ອງໃດຊິເໝາະສົມກວ່າກັນ ເພິ່ນວ່າ ເພິ່ນຖາມ ກໍໄດ້ວ່າ ທີ່ຈິງແລ້ວ ຄັນເວົ້າເລື່ອງຄວາມເໝາະສົມ ທາງນັ້ນກໍມີປ່າຫຼາຍຢູ່ຊັ້ນນະ ແຕ່ມັນຫາພໍ່ແມ່ຄູບາອາຈານຍາກ ແຕ່ມັນຫາຜູ້ທີ່ຊິນຳພາຍາກ ຜູ້ທີ່ເປັນເສົາຫຼັກ ຜູ້ທີ່ເປັນຜູ້ນຳນະ. ເພາະວ່າສ່ຳ 20 ພັນສາກວ່າໆນິດໜ້ອຍນີ້ ກໍເປັນຂ ຂັນທັອບໂລດນະ. ກໍຄືທາງນີ້ຄັນສ່ຳ 20 ຫຼື 20 ກວ່າໜ້ອຍໜຶ່ງ ກໍຍັງກາງໆຢູ່ທາງນີ້ນະ. ແຕ່ທາງນັ້ນກໍເປັນຜູ້ນຳແຫຼະ. ກໍໄດ້ວ່າຫາຜູ້ທີ່ນຳພາຍາກ ກໍມີຫຼາຍຢູ່ປ່າ. ພະອາຈານເພິ່ນຖາມນະ ກໍໄດ້ວ່າ ຮູ້ຈັກສະມາທິຢູ່ບໍ່ ເພິ່ນວ່າ. ເພິ່ນຖາມ ຄັນເວົ້າປະລິຍັດກໍຮູ້ຈັກຢູ່ຊັ້ນນະ. ສະມາທິ ຄວາມຕັ້ງໝັ້ນຊີ້ນະ ທາງດ້ານຈິດໃຈ. ກໍໄດ້ວ່າ ກໍຢູ່ມາຈັ່ງຊີ້ ເຖົ້າ ໄດ້ເທົ່າທຸ ປັດຈຸບັນນີ້ກໍຍ້ອນມີເຄື່ອງຢູ່ຊັ້ນນະ ກໍບອກເພິ່ນ ຄືຢູ່ກັບສະມາທິນີ້ແຫຼະ ພໍໄດ້ຂົ່ມອາລົມ ຂົ່ມກາມຢູ່. ອາໄສສະມາທິ ອາໄສຄວາມສະຫງົບແລະຂົ່ມໄປກ່ອນ. ຕົວຢ່າງຊັ້ນນະ ກໍບອກນະ. ທີ່ຈິງແລ້ວ ທຳມະຊີ້ນະ ຄູບາອາຈານແຕ່ລະຕະຫຼົງເພິ່ນກໍເວົ້າມາເບິດລະ. ແຕ່ນັບຕັ້ງແຕ່ທຳມະຂັ້ນສູງ ທຳມະຂັ້ນກາງຊີ້ ເພິ່ນກໍເວົ້າໄປເບິດແລ້ວ. ກໍໄດ້ວ່າ ທີ່ເຮົາຊິຂົ່ມກາມໄດ້ຊີ້ນະ ກໍຕ້ອງອາໄສສະມາທິ ອາໄສຄວາມຕັ້ງໝັ້ນຂອງໃຈ ຂົ່ມມັນກ່ອນ. ແຕ່ມັນບາງຄັ້ງ ຄັນເຮົາບໍ່ເດີນປັນຍາຊີ້ນະ ເພາະວ່າທຸກສິ່ງທຸກຢ່າງມັນເປັນໄປຕາມເຫດຕາມປັດໄຈ ເພາະວ່າທຸກສິ່ງທຸກຢ່າງມັນ ສິ່ງນີ້ມີ ສິ່ງຕໍ່ໄປຈັ່ງມີຊີ້ນະ. ມັນກໍໄດ້ຕາມເຫດຕາມປັດໄຈ ກໍໄດ້ສຳຄັນຄືປັນຍາ ມີສະມາທິ ມີສະມະຖະຊີ້ນະ ມັນບໍ່ພຽງພໍ ກໍຕ້ອງເອົາປັນຍານຳໜ້າ. ສາສະໜາພຸດຂອງເຮົາຊີ້ນະ ຢູ່ບ້ານຢູ່ພັງນີ້ ພໍ່ແມ່ຄູບາອາຈານເພິ່ນກໍປູກຈິດສຳນຶກມາຫຼາຍ ຕັ້ງແຕ່ລຸ້ນຄາວຫຼວງປູ່ໝັ້ນ ຫຼວງປູ່ຊາ ຫຼວງປູ່ໃຫຍ່ ເພິ່ນປູກຈິດສຳນຶກມາຈົນຮອດປັດຈຸບັນນີ້ ເຄິ່ງພຸດທານດອນແລ້ວ. ບັດນີ້ນີ້ຕໍ່ໄປຄືຊີ້ນະ ຜູ້ທີ່ຮັກສາ ທີ່ຮັກສາສາສະໜາຕໍ່ໄປຊີ້ນະ ຄູບາກໍໄດ້ພິຈາລະນາວ່າ ຕ້ອງມາສຶກສາ ຕ້ອງມາເບິ່ງຄູບາອາຈານພັງນີ້ແຫຼະ ວ່າການທີ່ເພິ່ນເຮັດຄືງານກະຖິນຈັ່ງຊີ້ນະ ເພິ່ນເຮັດຈັ່ງໃດ? ກໍໄດ້ເລາະມາຕັ້ງແຕ່ພຸ້ນ ຕັ້ງແຕ່ອອກພັນສາພຸ້ນ ເລາະມາ ກໍໄດ້ ມື້ນີ້ກຳລັງເຫັນເທື່ອດຽວ ເຫັນວັນເສົານີ້ ທີ່ວ່າມີຄວາມແຕກຕ່າງແດ່ ມັນຄ້າຍໆຄືທາງພັງນັ້ນນະ ເພິ່ນເນັ້ນທາງດ້ານປະເພນີ ຄືເພິ່ນມີຄວາມແຕກຕ່າງຈັ່ງໃດມື້ນີ້? ຄືມີຄວາມແຕກຕ່າງ ເພິ່ນໄດ້ມີການແຫ່ ມີການແຫ່ກະຖິນຊັ້ນນະ. ແຕ່ຄູບາອາຈານເພິ່ນກະພະຍາຍາມປ້ອງເຂົ້າມາໃຫ້ມັນຖືກຕາມຂໍ້ວັດປະຕິບັດຂອງພໍ່ແມ່ຄູບາອາຈານ ຄືປ້ອງເຂົ້າມາຈັ່ງໃດ ແບບການແຫ່ຂອງເພິ່ນກໍບໍ່ໄດ້ມີເຄື່ອງສຽງໂຫ່ຮ້ອງ ຮ້ອງແຊວຫຍັງຕ່າງໆ ບົນຕ່າງໆ ເພິ່ນກໍຂົ່ມ ເພິ່ນກໍໄດ້ວ່າເວລາຍ່າງກໍໄດ້ໃຫ້ຍ່າງພາວະນາໄປນຳຊັ້ນນະ ໃຫ້ທ່ອງພຸດໂທໄປນຳຊັ້ນນະ. ນີ້ກໍຄືວ່າ ເຖິງວ່າເພິ່ນຊິ ຊາວບ້ານເຮົາມັນມີຈິດໃຈທີ່ປຸຖຸຊົນຢູ່ແລ້ວຊັ້ນນະ ມັນຈະດຶງອອກໄປທາງດ້ານ ຮູບສຽງ ກິ່ນ ລົດ ໂຜດທັບພະ ທຳມາລົມ ຊັ້ນນະ ຄືຄວາມມ່ວນຄວາມເພີນຊັ້ນນະ ຕາມທຳມະດາຂອງຈິດໃຈຂອງຜູ້ທີ່ມີກິເລດໜາ ຕົວຢ່າງຊັ້ນນະ ແຕ່ເພິ່ນກໍສາມາດປ້ອງໃຫ້ມາຕາມແນວທາງຂອງພໍ່ແມ່ຄູບາອາຈານ ຍ້ອນຫຍັງ? ຍ້ອນສະຕິປັນຍາຂອງເພິ່ນນະ ກໍໄດ້ວ່າ ນີ້ເນາະ ການຕັດສິນໃຈຂອງພໍ່ແມ່ຄູບາອາຈານ ວ່າສາສະໜາພຸດເຮົາ ສາສະໜາແຫ່ງປັນຍາ ທຸກສິ່ງທຸກຢ່າງມັນກໍຕ້ອງມີທາງອອກ ທຸກສິ່ງທຸກຢ່າງມັນກໍຕ້ອງມີທາງແກ້ໄຂຊັ້ນນະ ກໍໄດ້ວ່າ ນີ້ເນາະ ແກ້ໄຂສະເພາະໜ້າໄດ້ ກໍເປັນການດີຊັ້ນນະ ເອີ້ນວ່າ ພາສານັ້ນເຂົາວ່ານະ ຄັນມັນເວົ້າແບບອັນນັ້ນແດ່ນະ ພວກຜູ້ສາວຫາເງິນ ຜູ້ສາວບໍລິການ ເຂົາຈ້າງ ເອົາເງິນຈ້າງ ເຮັດຫຍັງກໍເຮັດ ເຮັດຕາມໃຈນະ ສັ່ງຈັ່ງໃດກໍໄດ້ຊັ້ນນະ ກໍໄດ້ວ່າ ພໍ່ແມ່ຄູບາອາຈານເພິ່ນກໍບໍ່ໄດ້ເຫັນແກ່ລາບສັກກາລະ ກໍບໍ່ໄດ້ເຫັນແກ່ເງິນ ກໍບໍ່ໄດ້ເຫັນແກ່ຍາດໂຍມເດ້ ເພິ່ນເອົາຕາມທຳວິໄນຊັ້ນນະ ຄັນຜູ້ທີ່ເອີ້ນວ່າບໍ່ມີປັນຍາແດ່ກໍຕາມເຂົາແຫຼະ ເພາະວ່າຢາກໄດ້ເງິນເຂົາຊັ້ນນະ ຢາກໄດ້ຂອງເຂົາຊັ້ນນະ ກໍໄດ້ເຂົາພາເຮັດແບບໃດກໍເຮັດຊັ້ນນະ ມັນນີ້ແຫຼະກໍໄດ້ວ່າ ພໍ່ແມ່ຄູບາອາຈານເພິ່ນຍັງມີຄວາມໜັກແໜ້ນ ຍັງມີຄວາມເອົາປະຕິປະທາຂອງຫຼວງປູ່ຫຼວງຕາເພິ່ນມາໃຊ້ ນີ້ກໍເປັນອັນໜຶ່ງຢ່າງທີ່ຄູບາທີ່ໄດ້ສັງເກດນະ ມາສັງເກດການຕັ້ງແຕ່ພຸ້ນແຫຼະ ມາອອກມາຕັ້ງແຕ່ພຸ້ນ ຕັ້ງແຕ່ວັນທີ 11 ແຕ່ກໍອອກໄປແລ້ວເທື່ອໜຶ່ງ ແລ້ວກໍເຂົ້າມາໃໝ່ ໄປນອນສາມສີ່ຄືນ ເຂົ້າມາໃໝ່ອີກ ຈົນກວ່າຊ່ວງຊິເບິດລະດູກະຖິນພຸ້ນລະ ເບິດງຽບໆ ກໍກັບຄືເກົ່າແຫຼະ ກໍໄດ້ນຳເອົາຂໍ້ວັດປະຕິບັດນຳທັງພໍ່ແມ່ຄູບາອາຈານເພິ່ນໄປ ທຸກຄົນ ເອີ້ນວ່າເຮົາເກີດມາເປັນມະນຸດ ຊິເປັນຜູ້ປະເສີດ ເກີດມາເພື່ອພະນິບພານຈັ່ງຊີ້ນະ. ພະນິບພານຢູ່ໃສເພິ່ນວ່າ? ພະນິບພານຄືເຮົາເຫັນຖືກຕ້ອງ ປະຕິບັດຖືກຕ້ອງ ເຂົ້າໃຈຖືກຕ້ອງຈັ່ງຊີ້ນະ. ຄືສາສະໜາແຫ່ງປັນຍາຈັ່ງຊີ້ນະ. ສຳມາທິດຖິ ເອີ້ນວ່າຄວາມເຫັນຖືກຕ້ອງ ອະລິຍະມັກມີອົງແປດ ສອງຂໍ້ແລກເປັນປັນຍາຈັ່ງຊີ້ນະ. ເພິ່ນກໍໄດ້ວ່າ ເອົ້າ ໂຕນີ້ ເຮົາຊິນອນຢູ່ເຮືອນກໍແມ່ນ ເພາະວ່າເຮົາມີເງິນ ເຮົາມີຄວາມສຸກ ເຮົາມີທຸກສິ່ງທຸກຢ່າງທີ່ວ່າມັນອຳນວຍຄວາມສະດວກ ເອີ້ນວ່າວັດຖຸມີເບິດ ການກິນ ການຢູ່ ການອາໄສ ການທຸກສິ່ງທຸກຢ່າງອຳນວຍຄວາມສະດວກໃຫ້ເບິດໃນການດຳລົງຊີບ ລ້ຽງຊີວິດ. ແຕ່ຢູ່ໄປຢູ່ໄປຊີ້ ມັນກະ ການເວລາມັນກະກືນກິນ ກືນກິນສັບພະສັດນະ ເຖົ້າໄປ ແກ່ໄປ ຕາຍໄປ ບໍ່ມີອີ່ຫຍັງ. ເອີ້ນວ່າສັດໂລກ ເອີ້ນວ່າສັດຜູ້ທີ່ຍັງເປັນຜູ້ຄອງຢູ່ຊັ້ນນະ. ສະນັ້ນເພິ່ນກໍໄດ້ວ່າ ເຮົາມີທຸກສິ່ງທຸກຢ່າງ ເປັນຫຍັງຄືມານັ່ງທຸກນັ່ງລຳບາກ ນັ່ງອົດຫຼັບຂັບຕານອນຊີ້ນະ ທັງໆທີ່ມີທຸກຢ່າງຊີ້ນະ. ຈະໄດ້ວ່າມັນມີແທ້ໆ ມີແຕ່ຂອງພາຍນອກ ມີແຕ່ວັດຖຸ ແຕ່ວ່າສະຕິປັນຍາຂອງເຮົາມັນບໍ່ທັນມີຊັ້ນນະ. ມັນມີຄວາມຮູ້ສຶກອັນໜຶ່ງທີ່ວ່າ ເວລາ ເອີ້ນວ່າບັດເວລາເຮົາປະເຊີນບັນຫາ ປະເຊີນກັບຄວາມຈິງ ເອີ້ນວ່າສັດຈະ ປະເຊີນກັບຄວາມທຸກຈັ່ງຊີ້ນະ ຄືຄວາມເກີດແກ່ເຈັບຕາຍຊີ້ ຄວາມຈິງ. ບັດນີ້ເຮົາຊິວາງໃຈຈັ່ງໃດຊັ້ນນະ ທັງໆທີ່ເຮົາບໍ່ເຄີຍປະຕິບັດຊັ້ນນະ. ຕົວຢ່າງວ່າຄືຄົນບໍ່ເຄີຍພາຍເຮືອ ບໍ່ເຄີຍຮຽນຂັບເຮືອ ບໍ່ເຄີຍຂີ່ເຮືອ ບໍ່ເຄີຍພາຍເຮືອ ບໍ່ເຄີຍຂັບລົດ ບໍ່ເຄີຍເຮັດສິ່ງໃດສິ່ງໜຶ່ງນະ. ບັດເວລາເຮົາໄປເຮັດຕົວຈິງ ລົງມືຕົວຈິງ ບັດມັນເຈີບັນຫາກັບເຮົາຊັ້ນ. ຕົວຢ່າງວ່າຄືພາຍເຮືອບໍ່ເປັນຊັ້ນ ເວລາເຮືອໂຫຼມຊັ້ນ ຫຼືວ່າເຮືອປີ້ນ ເຮືອນີ້ ວ່າຍນ້ຳບໍ່ເປັນຈັ່ງຊີ້ນະ ຄົນບໍ່ເຄີຍວ່າຍນ້ຳຈັ່ງຊີ້ນະ ບໍ່ເຄີຍຝຶກເຄີຍຊ້ອມຊັ້ນນະ ບໍ່ເຄີຍມານັ່ງຫຼັບຂັບຕານອນຊັ້ນນະ ບໍ່ເຄີຍມານັ່ງເບິ່ງລົມຫາຍໃຈ ບໍ່ເຄີຍມານັ່ງທ່ອງພຸດໂທຊີ້ນະ ບໍ່ເຄີຍມາສຶກສາປະຕິບັດນະ ໂດຍທີ່ບຳເລິງບຳເລີນດ້ວຍປັດໄຈສີ່ ນຳໝົກໝຸ່ນແຕ່ນຳຂອງພາຍນອກ ນຳໂພຄະຊັບ ລູກຜົວ ເຂົ້າຂອງເງິນທອງຊັ້ນນະ ເຮືອນຊານບ້ານຊ່ອງຕ່າງໆຊັ້ນນະ. ບັດເວລາມາເຈີຕົວຈິງຊັ້ນນະ ມັນມີຄວາມຮູ້ສຶກວ່າ ເວລາ ຕົວຢ່າງວ່າ ໂຕເຮົາເອງ ຫຼືວ່າຄົນກ່ຽວຂ້ອງກັບເຮົາ ມັນພັດພາກໄປຊັ້ນນະ. ມັນຈະມີອັນໜຶ່ງນະ ຄວາມຮູ້ສຶກທີ່ວ່າມັນຮັບບໍ່ໄດ້ ຄວາມຮູ້ສຶກທີ່ອັນໜຶ່ງທີ່ວ່າມັນຮັບສະພາບຄວາມຈິງບໍ່ໄດ້ຊັ້ນນະ. ກໍໄດ້ມາສຶກສາມາປະຕິບັດຊັ້ນນະ. ບໍ່ແມ່ນຜູ້ໃດດອກ ແບບໂອປະນະນິໂກມາຫາຕົວເອງຊີ້ ຄືຄູບາເອງ ຫຼືວ່າອາດຕະມາຊີ້ນະ. ລ້ວນແຕ່ເຈີບັນຫາສິ່ງດັ່ງກ່າວນັ້ນແຫຼະ. ຄືມັນ ຕອນທຳອິດນີ້ກໍ ບັນຫາທີໜຶ່ງກໍຄືຄວາມພັດພາກ ຄອບຄົວພັດພາກ ຄືໂຍມພໍ່ລາວເສຍຊີ້ນະ ຕົວຢ່າງ. ບັນຫາທີສອງກໍຄືປະເພດອາລົມກາມ ໂດຍການທີ່ເຮົາຕາມໃຈຕາມອາລົມ ມັນຢາກໄປໃສກໍໄປ ມັນຢາກໄປຫຼິ້ນທ່ຽວໃສກໍໄປ ໂດຍທີ່ບໍ່ມີຄວາມຢຸດວ່າຊັ້ນ ໂດຍເໝືອນລົດບໍ່ມີເບກວ່າຊີ້ນະ. ເບກລົດກໍບໍ່ດີ ມັນບໍ່ມີເບກ ເບກບໍ່ດີແດ່ ເຖິງບໍ່ມີ ແລ້ວກໍເຖິງເບກບໍ່ດີ ມັນໄປເລີຍຊະ. ບັດເວລາມັນ ເມື່ອມັນໄປເລີຍ ມັນຊິມີດອກ ແບບເຮົາ ຄືເພິ່ນວ່າແຫຼະ ຄືຄູບາອາຈານເພິ່ນເວົ້າວ່າ ຕົວຢ່າງວ່າເຮົາສະແຫວງຫາ ເອົາ ຜູ້ຊາຍມັນກໍຕ້ອງສະແຫວງຫາເພດຕົງກັນຂ້າມຈັ່ງຊີ້ນະ ເພາະວ່າເຮົາໄປເລີຍຊີ້ນະ. ເມື່ອສະແຫວງຫາບັດນີ້ ບັດໝໍໜຶ່ງອີກ ຕ່າງຄົນຕ່າງສະແຫວງຫາຄືກັນ ສະແຫວງຫາໃນຈຸດດຽວກັນຊີ້ນະ ໃນຜູ້ດຽວກັນ. ເມື່ອຕ່າງຄົນຕ່າງອາໄສແບບຢາກໄດ້ ຜູ້ນັ້ນກໍຢາກໄດ້ ຜູ້ນີ້ກໍຢາກໄດ້ ມັນກໍໄດ້ປະທະກັນຊີ້ນະ. ເມື່ອປະທະກັນແລ້ວ ມັນກໍເກີດຄວາມເສຍຫາຍ ແຕກສະຫຼາຍໄປຂ້າງໜຶ່ງ. ຍ້ອນຫຍັງ? ຍ້ອນສິ່ງທີ່ເຮົາ ອາລົມມັນບີບຄັ້ນ ອາລົມມັນຢາກໄດ້ ເອີ້ນວ່າຢ່າງໃຈທີ່ມັນຢາກໄດ້ມາຄອບຄອງ ເອີ້ນວ່າຢ່າງໃຈທີ່ມັນຢາກໄດ້ມາຍຶດ ມາເປັນຂອງເຮົາ ຂອງອັນນີ້ນະ. ອັນນັ້ນເປັນຂອງພາຍນອກຊື່ໆໄດ໋. ມັນຍຶດຂອງພາຍນອກ ອັນຍຶດວັດຖຸນະ. ໂອ້ ມັນໄດ້ຜູ້ນີ້ ມັນກໍໄປຜູ້ໃໝ່ເລີຍ ໄປເລື້ອຍໆເລີຍຊັ້ນນະ. ຄັນກຳລັງບໍ່ດີແດ່ ກໍຕາຍເຂົາ. ຄືຜູ້ທີ່ເຂົາມີກຳລັງດີ ເຂົາກໍເອົາໄປຊະ. ເມື່ອບໍ່ໄດ້ດັ່ງໃຈກໍເສຍໃຈອີກ. ເອົ້າ ບັດນີ້ ກໍໄດ້ ໂອ້ຍ ກໍມີໝູ່ຄະນະ ມີໂຍມມາຖາມ ຈຸດຫຼັກໆ ເຮັດຈັ່ງໃດຂະນ້ອຍ ເຮັດຈັ່ງໃດຄູບາຈຶ່ງຄິດຢາກມາບວດ? ເຮັດຈັ່ງໃດຄູບາຈຶ່ງມາປະຕິບັດຈັ່ງຊີ້ນະ? ໂຍມເຂົາຖາມເດ້. ບັນຫາຫຼັກໆກໍຄືນີ້ລະ ຄວາມທີ່ວ່າ ຄວາມພັດພາກອັນໜຶ່ງ, ອັນທີສອງກໍຄື ກາມລາຄະມັນບີບຄັ້ນຫົວໃຈ. ອາລົມກາມມັນເຜົາຜານທາງຂ້າງໃນ, ເອີ້ນວ່າອາລົມກາມມັນຄ້າຍໆຄືອະສົລະພິດຫັ້ນນະ. ໂອ້ ບັດເວລາມັນ ອັນນີ້ ເໝືອນອະສົລະພິດມັນແລ່ນທົ່ວຮ່າງກາຍນະ, ມັນກໍໄດ້ທຸກຂະໜາດຊັ້ນນະ. ນີ້ແຫຼະ ເຮົາມີທຸກສິ່ງທຸກຢ່າງ, ເຮົາມີອີ່ຫຍັງຕ່າງໆ ປັດໄຈສີ່ ມັນກໍບໍ່ທໍ່ມາປະຕິບັດທຳວ່າຊັ້ນນະ. ກໍໄດ້ເລີ່ມມາສຶກສາ, ກໍໄດ້ເລີ່ມມາຟັງເທດຟັງທຳ. ມັນມີປະໂຫຍດຫຼາຍເດ້ ຄູບາອາຈານເພິ່ນ ທີ່ວ່າເພິ່ນເອົາທຳມະລົງໂຊຊຽວ, ເອົາທຳມະລົງຢູທູບ ເຟສບຸກຕ່າງໆ, ໂດຍສະເພາະທຳມະຫຼວງປູ່ໃຫຍ່ຊີ້ ຫຼວງປູ່ຊາຊີ້. ຄູບາກໍຟັງທຳຈາກຫັ້ນແຫຼະ, ຈາກເພິ່ນ ຟັງທຳໃນຫັ້ນແຫຼະ ໃນຢູທູບນະ. ຟັງຫຼາຍຮອບຈັ່ງເຂົ້າໃຈ, ເພາະວ່າອິນຊີບາລະມີມັນໜ້ອຍນະ. ຟັງແລ້ວຟັງອີກ, ຟັງແລ້ວຟັງອີກ, ເຖິງວ່າເລີ່ມປະຕິບັດນະ. ບວດມາກໍໄດ້ມາຢູ່ນຳຄູບາອາຈານເພິ່ນ ຢູ່ອັນນັ້ນ ເພິ່ນມາສຶກສາຢູ່ວັດນະ ຊັບທະວີທຳມະລາມ ວັດຫຼວງພໍ່ໃຫຍ່ ຫຼວງພໍ່ກັນຫາ. ເພິ່ນກໍສຶກສາຢູ່ຫັ້ນແຫຼະ ເປັນອາຈານອົງໜຶ່ງ. ເພິ່ນສຶກສາຢູ່ນຳຫຼາຍປີແລ້ວ ເພິ່ນຈັ່ງໄດ້ເມືອສ້າງວັດຢູ່ພັງນັ້ນນະ. ກໍໄດ້ໄປປະຕິບັດນຳເພິ່ນ. ປະຕິບັດກໍໄດ້ ຄັນເຮົາບໍ່ເຊື່ອຟັງຄູບາອາຈານ, ຄັນເຮົາບໍ່ມີຄູບາອາຈານຈັ່ງຊີ້ ມັນກໍບໍ່ມີກຳລັງໃຈເດ້. ນີ້ຄືມື້ນີ້ແຫຼະ ຄືຫຼວງພໍ່ໃຫຍ່ ຫຼວງພໍ່ຄຳພັນຈັ່ງຊີ້ ຄັນເພິ່ນບໍ່ນັ່ງຈັ່ງຊີ້ນະ ກໍບໍ່ໄດ້ມີກຳລັງໃຈເດ້. ເພິ່ນນັ່ງປົກຈັ່ງຊີ້ ຄືໃຫ້ເພິ່ນໃຫ້ກຳລັງໃຈເຮົາ ແລ້ວກໍນັ່ງຊັ້ນແຫຼະ. ຜູ້ໃດນັ່ງໄດ້ກໍນັ່ງໄປ, ຜູ້ໃດນັ່ງບໍ່ໄດ້ກໍນອນຊະ. ກໍຖືວ່າເປັນການໃຫ້ກຳລັງໃຈ ເອີ້ນວ່າຄູ ຜູ້ຊີ້ທິດ, ຜູ້ໃຫ້ແຜນທີ່, ຜູ້ໃຫ້ທຸກສິ່ງທຸກຢ່າງນະ, ຜູ້ບອກຜູ້ສອນ ຊີ້ຫົນທາງໃຫ້. ບັດນີ້ໜ້າທີ່ຂອງເຮົາຊິເດີນ ມັນກະແລ້ວແຕ່ເຮົາອີກແລ້ວບັດນີ້. ຄືເພິ່ນບອກວ່າ ໃຫ້ເຮົາຢູ່ກັບພຸດໂທເດີ ຢູ່ກັບພຸດໂທເດີ ຊີ້ນະ, ຢູ່ກັບລົມຫາຍໃຈຕະຫຼອດຊະ. ເວລາຍ່າງຈົງກົມ ຊີ້ນະ, ຂວາພຸດ ຊ້າຍໂທ ຊີ້. ເວລານັ່ງກະເບິ່ງລົມຫາຍໃຈກັບພຸດໂທອັນດຽວກັນ ເພິ່ນບອກ. ບໍ່ເອົາຫຍັງຫຼາຍ. ເອົ້າ ຄູບາກໍເອົາແຕ່ສ່ຳນັ້ນແຫຼະກ່ອນ. ເອົາຈັ່ງຊັ້ນແຫຼະ ພັນສາໜຶ່ງ ສອງພັນສາ ເອົາແຕ່ຈັ່ງຊັ້ນແຫຼະ ປະຕິບັດໄປ. ບາງຄັ້ງ ບາງພັນສາກະສະມາທານເນສະສິກ ຕົວຢ່າງວ່າ ເພິ່ນວ່າ ເອົາທຸດົງຂໍ້ວັດງັດເຂົ້າໄປອີກ ເພື່ອວ່າໃຫ້ເຮົາໄດ້ເລັ່ງລັດແດ່ ຂັດເກົາໃຫ້ມັນ ສະຕິໃຫ້ມັນດີກວ່າເກົ່າ ໃຫ້ມັນໄວກວ່າເກົ່າ ຕົວຢ່າງຊີ້ ໃຫ້ມັນຊະນະພະຍາມານກວ່າເກົ່າ ໃຫ້ມັນທັນຄວາມຄິດ ທັນອາລົມກວ່າເກົ່າຊັ້ນນະ. ທຸດົງຂໍ້ວັດສຳຄັນເດ້ ເອີ້ນວ່າເປັນທາງສາຍກາງອັນໜຶ່ງຄືກັນເດ້. ບາງຄົນວ່າ ທຸດົງຂໍ້ວັດມັນເປັນທາງສຸດໂຕ່ງ ເປັນທາງຕຶງເກີນໄປຊັ້ນນະ. ບໍ່ແມ່ນເດ້ ທຸດົງຂໍ້ວັດນີ້ກໍເປັນທາງສາຍກາງຄືກັນ ເພິ່ນຈັດໃນອະລິຍະມັກມີອົງແປດຄືກັນຊັ້ນນະ. ກໍເລີຍເອົາທຸດົງຂໍ້ວັດ ເອົາເນສະສິກຊະ ໃນຊ່ວງກາງພັນສາຊະ ສະມາທານບໍ່ນອນ ມີແຕ່ເອົາໃນກິລິຍາບົດສາມ ຍ່າງ ນັ່ງ ນອນ ເອົາແຕ່ມັນຢູ່ຫັ້ນແຫຼະ. ບາງຄັ້ງກໍຄືຫຼວງປູ່ຊາເທດ ຕອນໄປຢູ່ປ່າຊ້າ ຕອນເພິ່ນໄປຢູ່ປ່າຊ້າ ທີ່ວ່າແບບຄົນອື່ນທີ່ວ່າຝົນຕົກ ເພິ່ນນັ່ງຜູ້ດຽວ ຜີຊິຫຼອກເພິ່ນຫັ້ນນະ. ຄົນອື່ນຫັ້ນນະ ນອນມີຄວາມສຸກຢູ່ເຮືອນຢູ່ຊານ ເຮົາປຽບເໝືອນລູກບໍ່ມີພໍ່ບໍ ເພິ່ນສັງເວດເຈົ້າຂອງເອງນະ. ກໍໄດ້ມາພິຈາລະນາເບິ່ງ ມາເຂົ້າກັບເຈົ້າຂອງ ຄືເວລາເຮົາຍ່າງຈົງກົມຈັ່ງຊີ້ນະ ຢູ່ຜູ້ດຽວເນາະ ທຳມະດາແຫຼະ ກຸຕິ ພະກຳມະຖານ ຫຼືວ່ານັກປະຕິບັດຈັ່ງຊີ້ ເພິ່ນກໍໃຫ້ພັກຄົນດຽວ ບໍ່ໃຫ້ຄຸກຄີ ບໍ່ໃຫ້ອັນນັ້ນເກີນໄປ ຄຸກຄີກັບໝູ່ຄະນະເກີນໄປ ປະຕິບັດຫຼາຍໆຊັ້ນນະ ກິນໜ້ອຍນອນໜ້ອຍ ປະຕິບັດຫຼາຍໆ ເພິ່ນບອກເຮົາຫັ້ນນະ. ເຮົາກໍຢູ່ຜູ້ດຽວຊັ້ນນະ ເວລາຍ່າງຈົງກົມຈັ່ງຊີ້ ໂອ້ຍ ກໍສັງເວດເນຍ ເຮົາຄືມາບໍ່ມີໝູ່ມີຄູ່ຊັ້ນນະ. ໝູ່ຄູ່ເຄີຍຫຼິ້ນເຄີຍທ່ຽວນຳກັນ ແຕ່ຄາວເປັນໄວລຸ້ນ ແຕ່ຄາວເປັນນັ້ນເປັນນີ້ ບັດຕອນນີ້ຄືມັນຄືບໍ່ມີຊັ້ນ. ພໍ່ແມ່ເຮົາກໍເຄີຍໃຫ້ຄວາມອົບອຸ່ນຈັ່ງຊັ້ນຈັ່ງຊີ້ ເຄີຍເວົ້າເຄີຍຈາເຮົາ. ໂອ້ ມາສັງເກດເບິ່ງວ່າເສັ້ນທາງໂຕນີ້ມັນຄືໂດດດ່ຽວແທ້ ເສັ້ນທາງໂຕນີ້ມັນຄືເຫງົາແທ້ນະ ເສັ້ນທາງຊິໄປພະນິບພານຊີ້ນະ ມັນຄືລຳບາກແທ້ ເຖິງຫງອຍເຫງົາ ເຖິງຈັ່ງຊັ້ນ ເຖິງຈັ່ງຊີ້ ມັນທຸກ ມັນຍາກ ມັນປຸງ ມັນແຕ່ງນະ ມັນສາລະພັດນານາປະການ. ບາງຄັ້ງມັນກໍ ສ່ວນຫຼາຍມັນຈະນຶກເຖິງອະດີດແຫຼະຫຼາຍນະ ປຸງແຕ່ງໃນອະດີດ. ຈະໄດ້ວ່າ ພິຈາລະນານີ້ ເອົາແມງໄມ້ແຫຼະເປັນໝູ່ຊັ້ນນະ. ມັນກໍມີແສງໄຟນິດໜ້ອຍໜຶ່ງ ຍ່າງເຫັນແມງໄມ້ມັນບິນມາ ເອົາແມງໄມ້ເປັນໝູ່. ຍ່າງໄປຍ່າງໄປ ອາລົມຕົວນັ້ນມັນກໍເບິດໄປ ຕົວຢ່າງ ມັນກໍອາລົມໃໝ່ຂຶ້ນມາ ບາງຄັ້ງມັນກໍອາລົມສະຫງົບແດ່ ຍ່າງໄປຍ່າງໄປມັນກໍແຈ້ງເອງນະ. ແຈ້ງເອງກໍເປັນມື້ໃໝ່ ກໍບໍ່ໄດ້ນອນດອກ. ໄປບິນທະບາດ ກັບມາສັນ ແລ້ວກໍມານັ່ງຄືເກົ່າ ຍ່າງຈົງກົມຄືເກົ່າ ເພາະວ່າສະມາທານບໍ່ໄດ້ນອນ ຕົວຢ່າງ ບໍ່ເອົາຫຼັງແຕະພື້ນ ຄັນນອນກໍນອນໃນທ່ານັ່ງຊີ້ ເຮັດໄປຊັ້ນນະ. ສຸດໆ ໄດ້ຕັ້ງແຕ່ບືນສຸດໆ ໄດ້ແຕ່ 40 ປາຍກວ່າວັນ 48 49 ວັນ. ໂອ້ ບໍ່ໄຫວ ຫຼັງມັນຊິຫັກ ກະດູກຊິແຕກ ຈົນເປັນໄຂ້ເດ້ ເດ້ ກໍໄດ້ວ່າ ເຮົາມາທຸກມາຍາກມາລຳບາກ ເໝືອນຫຼວງປູ່ຊາເພິ່ນເວົ້າ. ຫຼວງປູ່ຊາເພິ່ນຈົນຍ່ຽວ ຈົນເປັນເລືອດບໍ ຫຼືວ່າເຫຼືອງໆ ມັນອອກຫັ້ນນະ ແບບຕາມັນລາຍ. ບາງຄັ້ງໄຂ້ ເວລາໄຂ້ ເວລາໜາວຊີ້ ເພິ່ນກໍສົມທຽບເອົາສັດ ເອົາ ພາສານັ້ນກໍວ່າກັບແກ້ບໍ? ກັບແກ້ນະ ມັນຍັງຢູ່ໃນປ່າໃນດົງ ມັນຍັງມີເຜົ່າພັນ ຍັງມີແຜ່ອອກລູກອອກຫຼານຊັ້ນນະ ມັນຍັງບໍ່ຕາຍ ທັງໆທີ່ມັນບໍ່ມີຢາກິນຊັ້ນນະ. ແຕ່ວ່າເຮົາມັນຢູ່ໃນຄວາມຈະເລີນ ມັນມີຢາກໍຊິກິນຢາແຫຼະ ເວລາເຈັບຫຼັງ ເວລາໄຂ້ ສົມທຽບນະ ພໍ່ແມ່ຄູບາອາຈານເພິ່ນ ເປັນສິ່ງທີ່ດີ ເຫັນວ່າເຮົາປະຕິບັດຕາມເພິ່ນນະ ເດີນຕາມເພິ່ນ ເພິ່ນບອກເພິ່ນສອນ ເອົາປະຕິປະທາຂອງເພິ່ນໄປປະຕິບັດ ຈັ່ງວ່າມາເຫັນຄູບາອາຈານທາງຝັ່ງນີ້ກໍໄດ້ຕິດມົກຕິດໃຈນະ ເພາະວ່າເພິ່ນມີໜໍ່ແໜງຫຼາຍຊັ້ນ ມີລຸ້ນສືບທອດຫຼາຍຊັ້ນ ກໍເຂົ້າມາສຶກສາ ມາຮຽນຮູ້ນຳເພິ່ນແຫຼະ ຕາມແຕ່ວ່າບາງອົງກໍຊິຊັງແຫຼະ ໂອ້ ຈັ່ງຊັ້ນຈັ່ງຊີ້ແຫຼະ ບາງອົງກໍໃຫ້ຄວາມຕ້ອນຮັບຊັ້ນນະ ເພາະວ່າມັນຕ່າງຊາດເດ້ຊີ້ນະ. ແຕ່ວ່າພາສາອາດຊິເວົ້າເຂົ້າໃຈກັນຢູ່ ແຖວເຂດເມືອງອຸບົນເຮົາຊີ້ນະ ເອີ້ນວ່າເປັນເມືອງນັກປາດ ເປັນເມືອງໃຈດີຊັ້ນນະ. ມີແຕ່ນັກປາດ ລຸ້ນພໍ່ແມ່ຄູບາອາຈານ ເຖິງຢ່າງໃດກໍຊ່າງ ເຖິງວ່າຊິຕ່າງເຊື້ອຊາດຕ່າງຫຍັງກໍຊ່າງ ແຕ່ວ່າເຮົາກໍມີນາມສະກຸນດຽວກັນ ຄືພໍ່ແມ່ຄູບາອາຈານເພິ່ນເວົ້າ ນາມສະກຸນດຽວມີຫຍັງແຫຼະ. ນາມສະກຸນດຽວຄືເກີດແກ່ເຈັບຕາຍ. ຕື່ນເນາະ ນາມສະກຸນດຽວເນາະ ເຮົາມີນາມສະກຸນດຽວ ນາມສະກຸນເກີດແກ່ເຈັບຕາຍ. ສະນັ້ນ ເມື່ອເຮົາຮູ້ວ່າທຸກຄົນມີຄວາມເກີດແກ່ເຈັບຕາຍຊີ້ນະ ບໍ່ເບື່ອນີ້ບໍ່ຊັ້ນນະ? ເກີດແລ້ວເກີດອີກ ເກີດແລ້ວຊ້ຳໆ ຊາກໆ ແລ້ວໆ ເລົາໆ ຢູ່ຊັ້ນນະ. ມາພິຈາລະນາເບິ່ງຈັ່ງໜຶ່ງວ່າ ຄືວ່າເພິ່ນເວົ້າວ່າ 31 ພົບພູມ ພົບພູມນ້ອຍ ພົບພູມໃຫຍ່ ນັບຕັ້ງແຕ່ພົມລົງມາຈົນຮອດອະເວຈີຊີ້ນະ ລ້ວນແຕ່ມີຄວາມທຸກເບິດຊັ້ນ. ມີແຕ່ຕົວດຽວ ທີ່ວ່ານິບພານຕົວຢ່າງຊີ້ນະ ກໍເລີຍວ່າ ລອງເບິ່ງ ປະຕິບັດຈັກຊາດໜຶ່ງ ເຊື່ອພະພຸດທະເຈົ້າ ເຊື່ອພໍ່ແມ່ຄູບາອາຈານ ປະຕິບັດເອົາຈິງເອົາຈັງເບິ່ງ ຕົວຢ່າງ ບໍ່ຢາກເກີດ ຕົວຢ່າງ ບໍ່ຢາກເກີດເປັນລູກໃຜ ບໍ່ຢາກເກີດເປັນຜົວໃຜ ບໍ່ຢາກເກີດເປັນຫຼານໃຜຊີ້ ບໍ່ຢາກເກີດນຳໃຜຊີ້ນະ. ລອງປະຕິບັດເອົາຈິງເອົາຈັງເບິ່ງຊະ ເພາະວ່າມັນເກີດຍາມໃດມັນກໍທຸກຍາມນັ້ນຊະ ເກີດມາມັນກໍເອົາຄວາມເຈັບຄວາມແກ່ ນາມສະກຸນດຽວກັນມາຊະນະ. ກໍໄດ້ວ່າ ພະພຸດທະເຈົ້າເຮົາ ເພິ່ນບອກໄວ້ວ່າ ເພິ່ນ ອານົນມາເລົ່າໄວ້ ອັນວ່າ ໃນພະໄຕປິດົກເພິ່ນວ່າ ກິງສະເນຕິປຸລິສັງ ຊັ້ນນະ ກິງສະເນຕິປຸລິສັງ ຊັ້ນນະ ກິງແມ່ນຫຍັງ ແມ່ນຫຍັງອັນນັ້ນພາໃຫ້ຄົນເກີດ ຊັ້ນນະ ແມ່ນຫຍັງພາໃຫ້ບຸລຸດເກີດ ແມ່ນຫຍັງພາໃຫ້ເຮົາພໍເກີດ ແມ່ນຫຍັງພາໃຫ້ເຮົາວຽນວ່າຍຕາຍເກີດ ແມ່ນຫຍັງເປັນໂທດໃຫ້ເຮົາ ເປັນໄພເປັນໂທດໃຫ້ເຮົາໃນການເກີດຊີ້ນະ. ເພາະວ່າບັນຫາໂຕນີ້ມັນມີເທວະດາໄປຖາມນະ ຖາມພະພຸດທະເຈົ້າ ອັນພະອານົນກໍໄດ້ຈຳໄວ້ ແລ້ວກໍມາບັນທຶກໄວ້ໃນພະໄຕປິດົກຊີ້ນະ. ແມ່ນຫຍັງລະພວກເຮົາວ່າ ພາໃຫ້ພວກເຮົາເກີດຊີ້ນະ ພາໃຫ້ເຮົາວຽນວ່າຍຕາຍເກີດຊີ້ນະ. ມາຖາມຕົວເອງ ມາຖາມເຈົ້າຂອງເອງ ແມ່ນຫຍັງ ຍັງເບິ່ງໃຈເຮົາ ໂອປະນະນິໂກ ນ້ອມມາຫາເຈົ້າຂອງເອງ ເຊັ່ນວ່າຊີ້ນະ. ຄວາມຮູ້ສຶກນຶກຄິດ ຫຼືວ່າຮູບປະທຳນາມປະທຳກໍດີ ໃນໂຕເຮົາຊີ້ນະ ບໍ່ໃຫ້ສຶກສາຄົນອື່ນ ໃຫ້ສຶກສາເຈົ້າຂອງເອງຊີ້ນະ. ໃຫ້ເບິ່ງເຈົ້າຂອງເອງກ່ອນຊັ້ນນະ. ວ່າສິ່ງທີ່ພາວຽນວ່າຍຕາຍເກີດຊີ້ນະ ແມ່ນຫຍັງລະ ເປັນວ່າ ຕີລະຄັ້ງແລ້ວເນາະ ຊິແມ່ນສູດມົນເນາະ. ອ້າວ ສະຫຼຸບຕອນຕັນຫາຊີ້ນະເນາະ ໂຍມແມ່ເນາະ. ຕັນຫາມັນພາໃຫ້ເກີດ ຕັນຫາມັນກໍອັນດຽວກັນກັບສະມຸໄທ ເຊັ່ນວ່າ ຫຼືວ່າ ນັນທິລາຄະສະຫະຄະຕາ ຄືຄວາມເພີນຊີ້. ມັນຫຍັງ ມັນເພີນ ອາຍະຕະນະພາຍນອກພາຍໃນ ເຊັ່ນວ່າ ມັນມີສິ່ງເຫຼົ່ານີ້ນະ ມັນມີກຳເກົ່າ ເອີ້ນວ່າມັນມີອະໄວຍະວະ ມີຮູບ ມັນກໍໄດ້ພາໃຫ້ເຮົາເພີນໄປຊະ ຢ່າງຕັນຫາທາງໃນ ມັນກໍໜຽວຕຸ້ຍໆ ມັນກໍເລີ່ມແລ້ວ ມັນກໍຢາກຫາຕິດຜູ້ນັ້ນ ຢາກຫາຕິດຜູ້ນີ້ຊະ ມັນບໍ່ເບິດຊະນະ ຢ່າງໃຈ ຢ່າງຕັນຫາ. ໂອ້ ມັນມາສົມທຽບວ່າ ຄືຄູບາເວົ້າເບື້ອງຕົ້ນນະ ຕັນຫາຕົວວ່າມັນພາເອົາຕາມໃຈຕົວເອງ ຕາມອາລົມ ຕາມຄວາມຄິດຊະນະ ມັນພາທຸກພາຍາກ ກໍຕັນຫານີ້ແຫຼະ ຕົວຢ່າງ ມັນປຸງມັນແຕ່ງກໍຍ້ອນຕັນຫານີ້ແຫຼະ. ໂອ້ ຍ້ອນຫຍັງມັນຈຶ່ງມີຕັນຫາ? ຍ້ອນມັນມີຄວາມບໍ່ຮູ້ວ່າສິ່ງທີ່ເຮົາສະແຫວງຫານະ ມັນເປັນ ເອີ້ນວ່າຂອງ ອັນຫຍັງ ຂອງທຳມະຊາດ ເອີ້ນວ່າຂອງທີ່ເປັນຂອງບໍ່ທ່ຽງ ເຊັ່ນວ່າຊັ້ນນະ ເປັນຂອງຕົກໃນ ເປັນຂອງໄຕລັກຈັ່ງຊີ້ນະ ເກີດຂຶ້ນຕັ້ງຢູ່ກໍດັບໄປ ເປັນຂອງມັນຈັ່ງຊັ້ນເອງຂອງມັນຊັ້ນນະ. ແຕ່ວ່າເຮົາຫັ້ນໄປເອົາຢ່າງຕັນຫານັ້ນໄປຜູກພັນກັບມັນ ໄປເພີນກັບມັນ ແລ້ວກໍຍຶດ ແລ້ວກໍເປັນຂອງເຮົາ. ໂອ້ ມັນກໍເປັນຈັ່ງຊີ້ເນາະ. ກໍເລີຍວ່າພະຍາຍາມຝຶກຕົວເອງ ເອົາ ພະຍາຍາມສ້າງສະຕິຫຼາຍໆ ເພື່ອທຳລາຍອະວິຊຊາ ໃຫ້ມັນເປັນວິຊາ ໃຫ້ມັນເປັນຄວາມຮູ້ ໃຫ້ມັນເປັນສະຕິ ມັນເດັ່ນຢູ່ ເຊັ່ນວ່າຊີ້ນະ ໃຫ້ມັນເດັ່ນ ໃຫ້ມັນເຫັນໄວໆ ໃຫ້ມັນເຫັນສິ່ງທີ່ມັນເກີດມັນດັບໄວໆ ເຊັ່ນວ່າ ເບິ່ງຫຍັງໃຫ້ມັນທະລຸປຸດໂປ່ງໄວຊັ້ນ ບໍ່ໃຫ້ຍຶດ ບໍ່ໃຫ້ຕິດ ບໍ່ໃຫ້ມັນເປັນອາລົມ. ສິ່ງທີ່ເຮົາຍຶດມັນຄືກຳຊັ້ນນະ ເອີ້ນວ່າເຄື່ອງຕຸພາຍໃນເຮົາຊັ້ນ. ໂອ້ ກໍໄດ້ວ່າ ບັດນີ້ມາສຶກມາເຫັນເພິ່ນເວົ້າໄວ້ອີກ ລະບົບປະຕິດຈະສະມຸບບາດຈັ່ງຊີ້ນະ ສິ່ງນີ້ມີ ສິ່ງຕໍ່ໄປຍັງມີ ມັນມີຍ້ອນຢ່າງໃຈ ຢ່າງຕັນຫາຊີ້. ກໍໄດ້ວ່າ ທຸກສິ່ງທຸກຢ່າງມັນເປັນນຳກຳຂອງເຮົາ ມັນກໍໄປຍຶດຢູ່ໃນອະດີດ ສ້າງຫຍັງມາກໍໄປຍຶດໃນສິ່ງດັ່ງກ່າວເບິດ ສຸດທ້າຍກໍທຸກນຳສິ່ງດັ່ງກ່າວ. ອ້າວ ຕີລະຄັ້ງແລ້ວ ມັນກໍຊິ ໂອກາດໜ້າຈັ່ງເວົ້າກັນໃໝ່ເນາະ. ພໍ່ແມ່ຄູບາອາຈານສູດມົນ ກະ ສິ່ງທີ່ຄວນມີຄືປັນຍາ, ສິ່ງທີ່ຄວນບູຊາຄືບຸນຄຸນ, ພະຄ້ຳຈູນຄືພໍ່ແມ່, ພະເສີມແກ່ຄືຄູບາອາຈານ, ສິ່ງເປັນມານຄືຄວາມຊົ່ວ, ພະເມົາມົວຄືຄວາມຢາກ, ພະລຳບາກຄືຄວາມກຽດຄ້ານ, ໃຈເບີກບານຄືບໍ່ມີໜີ້, ໃຈປົນປີ້ຄືອະບາຍະມຸກ, ພະໃຫ້ສຸກຄືທຳມະ, ຍັງບໍ່ເບິດພາລະຄືຍັງບໍ່ຕາຍ, ເລີກບຸນໄວ້ ຂໍໃຫ້ໄດ້ພະນິບພານດ້ວຍ ຂໍຕັ້ງຈິດອະທິຖານດ້ວຍຄຸນພຸດທະ ຈົ່ງຊະນະຄວາມຂັດຂ້ອງ, ດ້ວຍຄຸນພະທຳອັນເຮືອງຮອງ ຈົ່ງຊະນະໝູ່ສັດຕູມານ, ດ້ວຍຄຸນພະອະລິຍະສົງ ຂໍໃຫ້ທຸກທ່ານເປັນສຸກທຸກສະຖານ, ອັນຕະລາຍໃດໆກໍຈົ່ງແຜ່ວຜ່ານ, ເຖິງມັກຜົນນິບພານທຸກຕົນທຸກຄົນ ຂໍຂ້າຖື ສາທຸ. ຕຽມຕົວກຣາບ ທີ່ສະແດງທຳຈົບລົງໄປຄືພະອາຈານເພັດ ກັນລະຍາໂນ ຈາກເມືອງ ສປປ ລາວ ນັ້ນແຫຼະ. ຂອບຄຸນຄູບາອາຈານທີ່ໄດ້ທຳມະໃນຄ່ຳຄືນນີ້. ນີ້ກໍເປັນເວລາຕີ 3 ຕໍ່ໄປ ພະອາຈານອ່ອນເພິ່ນກໍຊິພາທຳວັດເຊົ້າ ເພື່ອຄາຍ ຄວາມງ່ວງ ກໍຈັ່ງມາຮັບຟັງທຳມະ ຮັບອະລຸນຕໍ່ໄປເນາະ. ດຽວເຮົາພັກເບຣກນະຄັບ ທຳວັດເຊົ້ານະ ແລ້ວຄ່ອຍ